መርሐባ ብኩም ሐይሳም ወሐይሳት መተቅብለትና፣ ሰላም ዲብ ቀድም እግል ለሰዓት እለ ዱሉይ ለሀለ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። እድንያይት አምዕል ምስኩናም ትዘከረት። ሞት ሐረምዝ እግል ልትከረዕ መትፋቀዲ ትቀደመ። መስኡሊን ጀብሀት ወጠን ተሕሪር ኦጋዴን አስክ ዐዶም ሳረሐው። ቻይና፣ ሩስያ ወህንድ እቅትሳድ ወዲፕሎማስየት ዕላቀተን እግል ለአተርዳ ክም ሸቅያ ሐበረያ። ዲበ ፈረንሳ መቃወመት ድድ ሕኩመት ገብአ ሀላ። እድንያይት አምዕል ምስኩናም፣ መሻረከት ምስኩናም እት ርያደት ትተረድ ሐንቴ ለትብል ስቅራት እት መዲነት አስመረ ምስኩናም እተ ለሻረከው ምስኩናም እባ ለተአሻርክ ገበይ ትፈቀደት። እትለ ዮም 1 ዲሰምበር ለገአት መናሰበት ውቁላም ሰብ ሰልጠት ሕኩመት ወጀብሀት ዲብ ኤርትርያ ለመርከዞም ዲፕሎማሲይን ዐዙመት ለገብአት እሎም ጋሻ እብ አላፍ ለልትዐለቦ ደረሰ ሓድራም ዐለው። እት ውዛረት ዐመል ወረዓየት እጅትማዕየት መስኡል ዓም ጅሃዝ ረዓየት እጅትማዕየት አሰይድ ምሕረተአብ ፍስሃየ እተ መናሰበት ዲብ አስመዐያ ከሊመት፣ እት ንዳል ተሕሪር ለዐለት መሻረከት ምስኩናም እት ርያደት ክመ ልትሐዘ ክምሰል ኢትጠወረ እንደ ዘክረ፣ ናይ እለ ሰነት እለ ስቅራት ሕቁቅ ወመሻረከት ምስኩናም እት ብድረ ርያደት ለከስስ ክምሰልቱ ሸርሐ። መክተብ ሙነዘመት መጅልስ ቅራን ዲብ ኤርትርያ እንደ ወከለ ከሊመት ለአስመዐ መስኡል መርከዝ አጀኒት በህለት ዩኒሴፍ ዶክተር ፔር ንጎማ፣ እብ እንክሩ ምስኩናም መዋጥኒን እት ርያደት እግል ልሻርኮ ወመጠሮ ዑፉያም እት ኩሉ ንሻጣት እግል ልሻርኮ አህምየቱ እግሎም ልግበእማ እግል ሙጅተማዕ ምህም ክምሰልቱ እንደ ሸርሐ፣ ሙነዘመት መጅልስ ቅራን እት ቀድየት ምስክና ወምስኩናም ምስል ሕኩመት ኤርትርያ ክምሰል ትሸቀ አከደ። ረኢስ ለጅነት ፓራ ኦሎምፒክ ኤርትርያ አሰይድ ሃይሉ አስፍሃ ምስኩናም ክም መዋጥኒን ዲብ ኩሉ ነሻጣት እግል ልሻርኮ ጅህድ ገብእ ክምሰል ሀላ እንደ ዘክረ፣ እት ፈዛዐት ለአተንከበ መትሰዳዳይ ሙጅተማዕ ወኩለን አጅህዘት ሕኩመት እግል ልትወቀል ለአትፋና። እተ መናሰበት ምስኩናም ለሻረከው እቱ ጅግራ ርያደት ገብአ ወእግለ ዕዉታም ጀዋእዝ ተሀየበ። ክል ሰነት ዮም 3 ዲሰምበር ትዘከር ለዐለት እድንያይት አምዕል ምስኩናም እብ ደረጀት ዓለም እግል 27 እት ዐድና ህዬኒ እግል 23 ዶላ ትዘከር ህሌት። ሐረምዝ እተ ልትሐረኮ እት ድዋራት ዓመተን እት ድዋራት ሙዲርየት ሃይኮታ ህዬኒ እብ ፍንቱይ ሳድፍ ለሀላ ሞት ሐረምዝ እግል ክርዓት አስባቡ እንደ ትፈረገ እግል ልትነወክ መባደረት እግል ትትነሳእ ሰብ መቅደረት ወስካን ለባካት ተሐሰበው። ህቶም እግል ኤሪና እተ ለሀበወ ሐብሬ ምስል ዳፍዖት ሕዛእ ሐረምዝ ዐደዶም ወስክ ክምሰል ሀላ፣ ምናተ እተ ባካት ለሀላ ጋራት ጠለባቶም ለለአተምም ሰበት ኢኮን እት ፍንጌ ሐረስቶት ወሰብ ንዋይ ወሐረምዝ መሻክል ክምሰል ሳድፍ ወለ አስባብ ሞት ሐረምዝ ገብእ ክምሰል ሀላ እንደ ዘክረው፣ እሊ እግል ልብጠር እተ ሐረምዝ ለነብር እቱ አማክን ንሻጣት ሐርስ ወሽቅየት አብያት እግል ልብጠር፣ ክምሰልሁመ ሐረምዝ ለልትነፈዖ እቱ አካናት ማይ እግል ልትበኔ ወዕጨይ እግል ልተከል ክምሰልቡ ሸርሐው። መስኡል ዐማር እቅትሳድ ሙዲርየት ሃይኮታ እንጂኔር ዳዊት ብርሃነ፣ ሙዲርየት ጋሽ ለዓል፣ ጎኘ ወሃይኮታ ለሸምል ሕዛእ ሐረምዝ ሰኒ ኔፍዓይ ክምሰልቱ እንደ ዘክራ፣ ሕዳን ለእሉ ልትመወኖ ጅንስ ዕጨይ ወሕግላን ማይ ሲቶ መትአታታይ ሐረስቶት ወብዝሐ ተመር ሙሳ አስባብ ሞት ሐረምዝ ገብእ ሰበት ሀላ ሐል እግል ልትረከብ እግሉ ተሐሰበ። ስካን እብ እንክሮም ሕዱድ ለዐላ ዐደድ ሐረምዝ ምስል መትአሳስ ድዋራት ሐረምዝ ወለአማክን ስካን ሰበት አለቡ ወወራት ሐርስ ሰበት በጥረ ምኑ ዐደዶም ዲብ ዘይድ መጽእ ክምሰል ሀለ እንደ ሸርሐ፣ ደለ እግሎም ለአትሐዜ እተ ዲቡ ሀለው ሐቆ ትወጀደ እግሎም ሞት ሐረምዝ እግል ልብጠር ክምሰል ቀድር አፍሀመ። አድዋራት አማክን ሐረምዝ ሙዲርየት ሃይኮታ ምን ሰነት 2013 አስክ ሰነት 2018 ሌጠ ሰማን ሐረምዝ ክምሰል ሞተው ወሰለስ ምኖም ዲብ እለ ሰነት ጎነ ክምሰል ሞተው ምን መክተብ ዐማር እቅትሳድ ለባካት ለተሀየበት ሐብሬ ተአፍህም። መክተብ ውዛረት ዐመል ወረዓየት እጅትማዕየት ዲበ ሙዲርየት ዐዲ ቀይሕ እግል ሕጉዛም ደረሰ እግል ሰነት ለልትነፈዖ እቡ መትሻቀይ ምህሮ ዮም 27 ኖቨምበር ተሀየበዮም። መስኡል ለመክተብ አሰይድ ገብርኤል ካሕሳይ ለሰዳይት አተላላይ ናይላ ሕጉዛም ደረሰ እብ ሰበብ ሕግላን መትሻቀይ ናይ ምህሮ ምን ድራሰቶም እግል ኢልጠሮ ክል ሰነት ለትገብእ ሰዳይት ክምሰልተ እንደ ዘክረ፣ ለሰነት እለ እግል 81 ደረሰ ክምሰል ተሀየበ ሸርሐ። ለሰዳይት ለገበት እግሎም ደረሳ ዲብ በአሉ ሀበው ረአይ ለገበት እሎም ሰዳይት ደራሰቶም እግል ለአተላሉ ወመጃግረት እግል ልግብኦ ለለአትናይት ክምሰልቱ እንደ ሸርሐው ለሰዳይት ትእምባተት ምህሮ እግል ልግበእ ህዬ ትፋነው። እት እቅሊም ግብለት ሙዴርየት ሰንዓፈ፣ ዲብ ሙዴርያት ሰንዓፈ፣ ማይ ምነ፣ ዐዲ ኳላ ወማይ ዓይኒ ሕድ ለሸብህ በርናምጅ ክምሰል ትሰርገላ ወካይል ኤሪና ሐበረው። እት ሙዴርየት ነቅፋ እግል ደረሳ ካልኣይት ደረጀት እት ዳፍዖት ጀራይም ወዐገብ ለገንሕ መሓደራት ተሀየባ። ለመሓደራት ሰልፍ ኩሉ አምር ሸባባት ዲብ ቃኑን እብ ወቀሎት፣ እብ ገበይ ሰኔት ለገይሶ ሸባባት እግል ረበዮት ወምስሎም ዶር ሸባብ እት ዳፍዖት ጀራይም እግል አደቀቦት እንደ በህላቱ። እት መርከዝ ፖሊስ ለሙዴርየት መስኡል ዳፍዖት ጀራይም አሰይድ ገብረመድህን ጸሃዬ፣ ፖሊስ ኤሪትርያ ፈዛዐት ደረሳ ወሸባባት እት ወቀሎት ወመሓደራት ዲብ ህይበት ወዲብ ዳፍዖቱ ትሉሉይ ጅህድ ክምሰል ሀላ እንደ ዘክራ፣ ዶር ዋልዴን ወሙጅተማዕ እግል ቲዚድ ምህም ክምሰል ትሸርሐ። አሰይድ ገብረ መድህን እንደ አትላ፣ ደረሳ ሸባባት እብ ይአምር ቃኑን ምን መስኡልየት ክምሰል ኢነክፎ እንደ ፈህመው፣ እግለ ለተሀየቦም መሓደራት ሰኒ እግል ልታብዑ ክምሰልሁመ ምስል ፖሊስ ዕላቀት ሰኔት እግል ተሀለ እግሎም ፋና። መስኡሊን ጀብሀት ወጠን ተሕሪር ኦጋዴን፣ እብ አሳስላ ፍንገ ጀብሀት ወሕኩመት ፌደራልያይት ዲሞቅራጥየት ሪፖብሊክ ኢትዮጵያ፣ እት ዮም 21 ኦክቶበር ዲብ አስመረ ለትፈረመት እትፋቅየት ሰላም፣ ንዳሎም እብ ገበይ ስልምየት እግል ለአተላሉ፣ ዮም 1 ዲሰምበር አስክ ዐዶም ሳርሐው። ነፈር ለጅነት ተንፊዝየት ወጠንያይ ጀብሀት ተሕሪር ኦጋዴን ወመስኡል መክተብ ዕላቃት ዓማ አሰይድ ሐሰን ዐብዱላሂ እግል ኤሪና እተ ለሀበየ ሐብረ፣ እብ ረኢስ ውዘራእ አብይ አሕመድ እንቡት ለሀላ ነሻጣት ሰላም እንደ አየደው፣ ለምኖም ልጠለብ ዋጅብ እግል ለአትሞ እተ ገብእ ለሀላ አሽቃል መሻረከቶም እግል ለአርኡ ዱልያም ክምሰል ሀለው ሸርሐ። መስኡል መክተብ ዕላቃት ዓማ እቅሊም ሶማል ጋለድ ዐሊ ካህን እብ እንክሩ፣ ወጠንያይ ጀብሀት ተሕሪር ኦጋዴን እብ ሰላም አስክ ዐዱ ለአቀብል ሰበት ሀላ፣ እግለ ሰብ ዲብ ኢትዮጵያ እንቡት ለሀላ ነሻጣት ሰላም ወዕረ ሒለት ለተሀይብ ክምሰልተ አፍሀማ። አንፋር ወጠንያይ ጀብሀት ተሕሪር ኦጋዴን እት ዮም 21 ኖቨምበር አስክ ዐዶም ክምሰል ትሳርሐው ለልትፈቀድ ቱ። እት ዮም 21 ኖቨምበር ሰነት 2018 አስመረ ለትፈረመት እትፋቅየት ሰላም ጻቢት አድሕድ ወጠንያይ ጀብሀት ተሕሪር ኦጋዴን ዲብ ኢትዮጵያ እንደ አታ፣ እብ ገበይ ሰላም ንዳሉ እግል ለአተላለ ክምሰልሁመ፣ እግለ አሳስ ለገብአ ጋራት ሐል እግል አምጽኦት ናይ ሕበር ለጅነት አሰሶት ለልብል ሰለስ ዓሙድ ሸምል። ቀደም እላመ፣ ዲሞቅራጥያይት ሐረከት ሸዐብ ትግራይ፣ ደምህት፣ አርበኞች ግንቦት ሰባት፣ ዲሞቅራጥያይት ሐረከት ሸዐብ ቤንሻንጉል፣ ጀብሀት ተሕሪር ኦሮሞ ወዲሞቅራጥያይት ሐረከት ቅዋት አምሐራ ለልትረከቦ እቶም፣ እት ንዳል ለጸንሐው ተናዚም ምስል ሕኩመት ፌደራልያይት ዲሞቅራጥያይት ሪፓብሊክ ኢትዮጵያ ሕድ ለሸብህ እትፋቃት እንደ ፈረሙ ኢትዮጵያ ክምሰል አተው ለልትዘከር ቱ። ዲብ አክባር ካርጅ እግል ንትዓዴ ቱ። ቻይና፣ ሩስያ ወህንድ ዲብ እቅትሳድ ወዲፕሎማስየት ዕላቀተን እግል ልጠውራ ክምሰል ሸቅያ ዲብ መፋሀመት በጽሐያ። ሜርሐት ሰልሲተን ድወል መጦርላ እት አርጀንቲና ገብእ ለሀላ ወዕላ ሐሽም 20 እታ ለወድያሁ ናይ ሰልሲተን ልቃእ ለዲብ ትትጠወር ገይስ ለህሌት ዕላቀት እቅትሳድ ዝያድ እግል ትደቀብ ክምሰል ልጅዶ አትፋቀደው። እምበል እሊ፣ ለሜርሐት ናይ መንጠቀት ወዓለም አምን ዲብ ትትአከድ እግል አከዶት ክምሰል ሸቅያ ዲብ መፋሀመት ክምሰል በጽሐያ እሙር ሀላ። እት ፈረንሳ ለሳድፈ መሻክል እቅትሳድ እት መናበረት ድቡራም ተእሲር ክምሰል ወዳመ ወሕኩመትመ ሰዳይት ሰበት ይአትካረመት ምኖም ለመቃወመት ሐርከቶም ክምሰል ሸርሐው ለልትአመር ቱ። ናይ ደንጎባ ኸበር፣ ሕኩመት ፈረንሳ ለዲብ ለትዳህረት ደረጀት መናበረት ለህለው መዋጥኒና፣ እለ ዮም ዕለት እት መዲነት ፓሪስ ለሀላ አማክን ስያሐት ላቱ አካናት እንደ ደብአው መቃወመቶም ዲብ ሸርሐው ዕላም ቶም። እሎም መቃወመት ለሸርሐው መዋጥኒን ፈረንሳ ምስል አንፋር አምን ክምሰል ዳገሸው ወምኖም እት ሐብስ ክምሰል አተው ምነ አካን ለበጽሐተነ ሐብሬ ተአፍህም። እሊ ክለ ሳምን ዋዲ ለሀላ ናይ መቃወመት አሲራር ምን ለድድ ሕኩመት ረኢስ ኢማኑኤል ማክሮን ለገብአ መቃወመት ለትደቀበ ክምሰልቱ መተቅብለት ሸርሖ ሀለው። እት ፈረንሳ ዐውል ብዳዐት ሰበት ወሰከ ወሕኩመት እግላ እት ለትዳህረት ደረጀት መናበረት ለህለው መዋጥኒን ወድያ ለጸንሐት ሰዳይት ሰበት አትካረመት መዋጥኒን ሐርውቀቶም ሸርሖ ክምሰል ጸንሐው ለልትአመር ቱ። አኽባር ዲብላ ታምም ሀላ።